ສຸກສຳບາຍດີພໍ່ແມ່ພີ່ນ້ອງ FC ທຸກຄົນທຸກທ່ານພີ່ນ້ອງ ພົບພໍ້ກັນຍາມ ພາກັນກິນເຂົ້າກິນນ້ຳແລ້ວ ແລ້ວກະລົງມາໃສ່ຝຸ່ນໃສ່ປຸຍໝາກເຂົ້າໂພດພີ່ນ້ອງ ຕົ້ນເຂົ້າໂພດ ສວນລວມຍາດ ໃຫຍ່ພຽງແອວເລີຍພີ່ນ້ອງ ຕົ້ນເຂົ້າໂພດກໍໄດ້ ສອງ ສີ່ ຫົກ ເຈັດຄົນເນາະ ຊ່ອຍກັນ. ມື້ນີ້ບໍ່ໄດ້ເມືອບ້ານເຖົ້າແມ່ ເພາະວ່າພວກທາງກອກມື້ເຂົາຕິດງານເນາະ ມື້ນີ້ກໍມື້ອື່ນກໍຕິດງານ ປະມານມື້ຮືນີ້ແຫຼະ ຂຶ້ນໄປແກ່ນ້ຳກັບນ້ອງດີແທັກກັບລີລັນມື້ວານນີ້ກັບອ້າຍເລ່ ແກ່ມາໄວ້ໃຫ້ເພິ່ນໃຊ້ ເພິ່ນລ້າງຖ້ວຍລ້າງບ່ວງ ເຂົ້າຫ້ອງນ້ຳ ຂາດນ້ຳນີ້ ໂອ້ ບໍ່ໄດ້ພີ່ນ້ອງ ອຶດນ້ຳ ຢູ່ບ້ານເຖົ້າແມ່ນະ ຂະໜາດນ້ຳບາດານໃນທາງລົງ 40 ແມັດກໍຍັງໝົດເນາະນ້ຳ. ໄປ 8 ເດືອນມາເພິ່ນເຮັດສວນໃຫ້ແລ້ວ. ມີຢູ່ ໜຶ່ງ ສອງ ສາມ ສີ່ ຫ້າໄຮ່ພີ່ນ້ອງ ລົງໃໝ່ເນາະ ເຂົ້າໂພດຊຸດໃໝ່ ຊຸດເກົ່າຂາຍເບິດແລ້ວພີ່ນ້ອງ ໝາກໂມກໍໝົດລຽບຮ້ອຍ. ປະມານເດືອນ 5 ເດືອນ 6 ພຸ້ນແຫຼະ ຊິໄດ້ເກັບ ເດືອນ 5 ນະ ເດືອນ 5. ແຕ່ເກົ່ານະ ແຕ່ເກົ່ານະ ຍາມນີ້ນະ ເຮີ້ຍ ທາງປ່າບ້ານຊິເຕັງນະ ຊິໄດ້ຍິນສຽງຈັກຈັ່ນຮ້ອງ ອັນນີ້ເຮີ້ ມີສະໝໍ ໃຜນະ ບັກໄກ່ ໃຜບັກໄກ່ ຜູ້ ຍ່າງຢູ່ພຸ້ນ ບັກໄກ່ ບັກກອນ ບັກຈົກເດ້ ເຂົາຈົກຂອງໃຜເດ້ນີ້? ນາພະວັນດຳນີ້ນະ ນາໂຕໃດ ນາໂຕປຸ ເດືອນ 5 ຂ້ອຍເຮີ້ຍ ຊິໄດ້ເກັບໝາກໂພດຮອບນີ້ ເດ້ ມີຂອງເຂົາໄຂ່ໃນກອງເຄື່ອງ ແລ້ວກະຂອງນາເດ້. ໄດ້ແຫຼະ ຕ້ອງຊິໄປສົ່ງຂາຍໃຫ້ບ້ານຊິໂຕ ມຶງຊິຊື້ເລີຍ ມັນດີບໍ່ເຮີ້ຍ? ວ້າຍ ສີ່ຜັກ 20,000 ກໍລວຍຕາຍແລ້ວ. ມັນເປັນແລ້ວ ມາໄປຂາຍນະເຈ້. ເອີ ພຸ້ນແຫຼະ ຄັນເຕັງບໍ່ໄດ້ຂາຍ ເຕັງຊິໂທຫາໂຕເດີ ຢ່າເມືອຂາຍນະ ພຸ້ນແຫຼະ. ເອົາລົງໃສ່ສອງໄຮ່ກ່ອນພີ່ນ້ອງ. ວ້າ ບ້ານໂນນຮັງກໍມາຂາຍຮອດພຸ້ນ. ເອີ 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 ສວນສາມັກຄີ ສວນລວມຍາດ. ເອີ ຕົ້ນຕາມທາງ. ບົ້ງກໍລົງຍອດ ບໍ່ທັນໄດ້ສີດໄດ້ຫຍັງເດ້ພີ່ນ້ອງ ອັນນີ້ນະ. ດາ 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 ລົງມາຫຍັງ ເບິ່ງ. ໂອ້ ຂີ່ລົດໃຫຍ່ແຮ່ງສຳບາຍແຫຼະ ແລ່ນລົງໄປປັກໂລດ. ຂຶ້ນໄລຍະ. ເຂົ້າທາງໃດລະ ເຂົ້າທາງໃດລະ ເຂົ້າທາງພຸ້ນ. ມັນແມ່ນທາງເຂົ້າ ເຂົ້າທາງນັ້ນເນາະ ເຮົາບໍ່ຕ້ອງໄປທາງຊີ້. ເອີ ເຮົາເປັນຂົວບໍ່ເຮີ້ຍ? ໄກ່ທອງມາຊ່ອຍແລ້ວໄວເຮີ້ຍ ແປັບດຽວໜຶ່ງ. ໄກ່ ໄກ່ນ້ອຍ. ໄກ່ນ້ອຍ ປ້າດໂທ້ ມັນເອົາມືຂວດໂລດ. ພີ້ ພີ້ ມາຈັບໂຕພີ້ໃສ່ພີ້ ມາໄວ້. ຮຸບໃສ່ໂລດ. ຕິ ມັນບໍ່ໄດ້ອອກເດ້ແຖວນີ້ແຕ່ກີ້ນະ ຂ້ອຍມາພັງໃສ່ມັນ ແລ້ວມັນກໍຕິດຢູ່ເນາະ. ພັງໃສ່ເບິດແລ້ວນີ້ ມັນບໍ່ໄດ້ຈືດຜຸຍ ມັນຈືດນ້ຳ ມັນນີ້ນະ. ຫ້າມື້ ຫົກມື້ ຈະມາຈູບໃສ່ເທື່ອໜຶ່ງ. ເອີ ມາ ຊິຮື້ຂຶ້ນໃຫ້ ມາ ມາ ມາໄວ ຍ່າງມາ ມາ ມາ ເສື້ອນະຊິຮື້ນີ້ ໄດ້ແລ້ວ. ເອົາລົງຂຸມ ເອົາລົງຂຸມ. ພູດໜຶ່ງໄດ້ບັກໄກ່ນີ້ກໍໄດ້. ມາ ຊິເອົາຂຶ້ນໃຫ້. ມັນຢາກໄດ້ພູດໄດ້ນີ້. ມາ ຂ້າງນະ. ນ້ຳມັນກໍຕາຍ ອຸ້ຍ ແຕ່ນ້ຳຫຼາຍມັນຕາຍແລ້ວ. ເອົາ ປູກໄມ້ ໄປ ເອົາລົງເລີຍ. ບໍ່ງາມ ໃຫ້ມັນຕາຍໄປເລີຍໂລດແຫຼະ. ແນມກໍງາມຢູ່ເນາະ ໄຮ່ນີ້. ເຈ້ດຳເປັນຜູ້ໃສ່ຜຸຍ. ເວົ້າງ່າຍໆ ຮະ ມັນງາມບໍ່? ມັນບໍ່ຄື ກ່ອນຊິໄຖເຮົາຕ້ອງຈູບນ້ຳໃສ່ແນວນີ້ ຈູບນ້ຳໃສ່ຈັ່ງໄຖ. ກ່ຽວມືງົວ ເອີ ເກັບໃສ່ ເກັບໃສ່ເປັນກ້ອນນະ ເປັນກ້ອນເກັບລົງຂຸມ. ເອີ ຖິ້ມລົງໃສ່ເລີຍ. ເອີ ນັ້ນແຫຼະ. ນາຍຄູມາເອົາໄມ້ແບບໄປຕີແບບ ຫຼິ້ນກິລາ. ໄປມາ ບັດມາໄງ່ເບິ່ງໂລດ ປວກກິນໝົດສາມແຜ່ນ ໝົດຄັກອີ່ຫຼີເດ້ເຮີ້ຍ. ຄັນແມ່ນບໍ່ຄັກ ບໍ່ຄັກ ເບິດບໍ່ຫັນ ມັນຄັກເດີ. ປວກເກັ່ງອີ່ຫຼີເນາະ ປວກ ກິນໝົດເປັນແຜ່ນເປັນຫຍັງເລີຍ. ເອີ ມັນໂດດ ໂດດ ໂດດ ໂດດ. ເອີ ເກັ່ງ ເກັ່ງ ເກັ່ງ. ເອີ ຫົວອີກ ນີ້. ໂອ້ ເຈ້ດຳເປັນຜູ້ໃສ່ຜຸຍບາດນີ້. ເກັບພາບໄວ້ພຽງສ່ຳນີ້ພີ່ນ້ອງ ຝາກກົດໄລ ກົດແຊ ກົດຕິດຕາມແດ່ເດີພີ່ນ້ອງ. ຢູ່ສວນເຈ້ຕວນ ເຈ້ດຳ. ພໍ້ກັນຄລິບໜ້າ ສະບາຍດີ.